መርሐባ ብኩም ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት እብ ወክድ ስቱድዮና ክል ሕሳ ሰማን ገበለ ናይ ለሰዓት አክባር እግል ቀድምኩም ቱ። ሰልፍ ለዐበይ ርእስ ለአክባር። እት አቅሊም ዐንሰበ መዳላይ 34 ሰነት ዒድ ሕርየት ታማ። ወጠንያይ መሕበር ሐከይም ሰብ ምነት በንጅ አወላይ ሙእተመሩ ወዳ። ሳምን ደረሳ አቅሊም ዐንሰበ አብያት መዳርስ ተመት። ሜርሐት እትሓድ ኦሮባ እግል 30 አሜል አጠሮ ዛብጥ ፍንጌ ዩክሬን ወሩስያ እግል ልግባእ አትፋቀደያ። ውዘራእ ካርጅየት ስዑድያ ወኢራን እት ሓድረት ሓለት ደውለቶም ክምሰል ሀድገው ሸረሓ። ባሕሬን ወሱርያ ዕላቀት ሽራከተን ክምሰል ለአትርዳ አትአመረያ። ተፋሲል አክባር። እት አቅሊም ዐንሰበ 34 ዒድ ሕርየት መርባይነ ደርዐነ ሐንቴለ ትብል ስቅራት እብ ደረጀት አቅሊም፣ ምዴርያት፣ እዳራት ደዋዬሕ ወደገጊት እብ ለትፈናተ በርናምጃት እብ ንያረት እግል ትትዓየድ ቱ። እብ ደረጀት አቅሊም እት መዲነት ከረን ለትገቢእ ሙናሰበት 12 ልጅነት እንደ ተአሰሰያ፣ ምን ዮም 15 ማርስ ገብእ ለዐለ መዳላይ ክም ታማ ርኢስ ናይለ ልጅነት አሰይድ ስራጅ ሐጀ ሐበራ። ምን ዮም 4 አብሪል እት ወራታት ርያደት ዓዳት ክምሰሉመ ዮም 5 ማዮ ለአስተብዳት ኩለን ምዴርያት ገብእ ለአስመነ ሳምን ርያደት መዳርስ ክፋል ናይለ በርናምጃት ክምሰልቱ ሸርሐ። አሰይድ ስራጅ እብ ተውሳክ ለበርናምጅ ምን ዮም 19 እስክ 23 ማዮ ለለአተላሌ ሲሚናራት፣ አፍላም ደረሰ ወሸባባት ለለአፋዜዕ ወጠንያይ አፍላም፣ እት ሸዋሬዕ ለገብእ ዕፌ፣ ዳሳት ማያ፣ ካርኒቫላት ወብዕድ ክም ከምክም አትአመረ። ርኢስ ልጅነት ዓያት አቅሊም ዐንሰበ አሰይድ ስራጅ ሐጂ ደንጎባ፣ ሸዐብ ክመ ዲመ ወድዮ ለዐላት ወራታት ወሰደይት ለእገድዮ ለሀላ ወቀይ ሐመዳ። 34 ዒድ ሕርየት እብ ደረጀት አቅሊም ዐንሰበ ዮም 23 ማዮ እት መዲነት ከረን እግል ልግበእ ቱ። ወጠንያይ መሕበር ሰብ ምህነት በንጅ ኤሪትርያ ማለ 10 ማዮ ዲብ አስመረ አወላይ ሙእተመሩ እንደ ወደ ወራታት ናይለ ሐልፈያ ሰኖታት ወስታት ለመጽእ ወክድ ዲቡ ሀድጋ። ርኢስ ለመሕበር አሰይድ ምክኤል ሀይሌ፣ ዲበ ሰነት 2019 አሳስያይ ሙእተመር ለወደ ወጠንያይ መሕበር ምህነት ዓፍየት በንጅ ኤሪትርያ እግደ ሀደፉ ለሔሰት ክድመት አከዶት ክምቱ እንደ አሸራ፣ እት ክል ወክድ ለገብእ ተሂላት መትባዳል ተጃርብ ወወራቅ ሕፍዝ እትሊ መጃል እሊ ዶር ክምሰልቡ ሸርሐ። እተ መናሰበት እት ወጠና ለተአተ እት ገሌ ክፋላት ገሮብ ለገብእ በንጅ ዐመልያት ወመንፈዐቱ፣ ተሂላት ወመካስቡ ክምሰሉመ ክደማት ውላደት ወመጽእ ለሀለ አግቡይ በንጅ ምስል አህምየቱ ለከስስ ሸሬሕ እብ ሰብ ምህነት ሸባባት ቀደመ ወተሀደገ ዲቡ። ሙእተምሪን እት ደንጎባ እግል ክልኤ ሰነት ለመሕበር ለትከድም ልጅነት ሐረው። ዮም 5 ማዮ ለትከሰተት ዓዳት ርያደት ወተዕሊም ለትከምክም ሳምን ደረሰ አቅሊም ዐንሰበ ማለ 10 ማዮ ዲብ ስታድዩም መዲነት ከረን እብ ንያረት ተመት። መጥመጦር በርናምጅ ዕልብ 34 ሰነት ዒድ ሕርየት እብ ፈሬዕ ተዕሊም ለትነዘመ ስዕ ምዴርያት አቅሊም ለሻረከየ ዲበ ሳምን፣ ወጠንያይ ዓዳት እግል ልዕቤ፣ ፈተ ወሸቁል ተዕሊም እግል ለህለ፣ አደብ እግል ልትበኔ፣ ሻም ወጠን ምጅተማዕ እግል ሊዚድ፣ እብ ዓመት ሄኒ እግል ኦከዶ ተጠውሮም ለሀደፉ ወራታት እብ ሸክል ጅግረ ቀደመ። ክም ክፋል ናይለ 1800 ደረሰ ወመደርሲን ለሻረከው እቱ ወራታት እተ ሐልፈ ሰነት ለአስተብዳ ዕፈ ተዕሊም፣ ተዕሊም ሕሳብ ሐንቴ ለትብል ስቅራት ለትነዘመት ተዕሊም ዕልብ ወኢራትዕ ፈህም እግል ወርከዮት ለትነዘመት ሳምን እብ መትፈረጀት ክምሰል ሰሐበት ሸረሐ። እትሊ አላፍ መትፈረጀት ለሻረከው ዲበ ዓደት ምዴርየት ሐመልማሎ እብ ጅግረ ዓዳት ከረን ሄኒ እብ ኩሉ አወለይት ሳምን ደረሰ 2025 እንደ ገብአያ ተዐወተያ። እዳረት አቅሊም ቅብለት በሐር ቀያሕ፣ 15 እዳራት ደዋይሕ እግላ ሻቆ ሐደይስ ወገደይም መስኡሊን፣ መስኡሊን ውሕዳት ምዴርያት ወጄምዐት ደረይ ብጭቅሎም ለሰድዮም ተሂል፣ ምን ዮም 4 እስክ 6 ማዮ ነዘመት። ለዲብ ሽቢህ መዲነት ፍሮ ተህያባ ተሂል፣ እት ዓም እዳረት ወማልየት፣ ዐፍሽ ወሳይቅ፣ አክላቅያት ሸቁል፣ ሐል መሻክል ወፍገሪቱ ህድግ ዲብ ሸቁል ክምሰሉመ አዳላይ ስታት ከምክም። እት እዳረት አቅሊም መስኡል ውሕደት መቅደረት አዳም አሰይድ አማኑኤል ገብረብርሃን፣ ለበርናምጅ አተላላይ ናይላ እዳረት እት መቅደረት አንፋረት ወድዮ ለዐለ ጅህድ ወተህይቦ ለዐለ ተሂል ክምሰልቱ እንደ አሸራ፣ እግል ኦከዶ ሻፍገት ወራታት ክድመት ለህደፉ ክምቱ ሸርሐ። መስኡል እዳረት ወማልየት ናይለ ምዴርየት አሰይድ ሰዒድ ዐሊ፣ ለተሂል እት እዳረት ልዝህር ለዐለ ነዋቅስ እት አቅልሎ ዶር ክምሰልቡ ሸርሐ። እሊ ክእነ ዲብ ሀላ፣ መስኡል መርከዝ ፖሊስ ምዴርየት ፈሮ ተለንቴ ተከስተ ገብረሂወት፣ እግል ሐደይስ ወገደይም እዳርይን ወመመቅርሐ ሸቁል እት ቃኑን ለረከዘት መሓደረት ክም ሀባ ወኪል ኤሬና ሐበራ። እት ምዴርየት ዐዲ ቀይሕ እግል ኦከዶት በቃዐት ተዕሊም ገብእ ለህሌት ፊራሮ መሰል ሰኔት ላተን መዳርስ እግል ልትናያተ ዋልዴን ተሐሰበው። ህቶም እተ ሀበው ረአይ ደረሰ እብ አዳብ ወበቃዐት ተዕሊም ለልአደርሰ መዳርስ አትናየት ዶር ገብእ እግለን ለብዕዳት መአብያት መዳርስ ክምሰል ተልያህን ሸርሐው። ሙዲር እብትዳእየት ወምግበይት ደረጀት መድረሰት ዑነቡር መምህር ልኡል መሓሪ፣ ዕላቀት ስሉስየት በህለት ዋልዴን ደረሰ ወመደረሲን ለእግደ አሳስ ክምሰልቱ እንደ አሸረ፣ እትሊ መጃል እሊ እብ ለደቀበት ገበይ እግል ልሽቀው ህይ ንትፋና። እብትዳእየት ወምግበይት መድረሰት ዑነቡር ዲብ መዲነት አደቃይሕ ለህሌት እት ገብእ 1292 ደረሰ ተአደርስ። ሐቆለ መትዐደይት አክባር ካርጅ። ሜርሐት ብሪጣንያ፣ ፈረንሳ፣ ጀርመን ወፖላንድ ማለ 10 ማዮ ምስል ርኢሰ ቮልዳሚር ዘለንስኪ ዲብ መዲነት ኪቭ እብ ቅድየት ዩክሬን ሀድገው። ለሜርሐት ዲብ ፍንጌ ሩስያ ወዩክሬን ምን ፈጅር 12 ማዮ ለለአስተብደ እግል 30 አምዕል ለጸንሕ ናይ ጀው፣ አርድ ወበሐር አትካራም ዛብጥ እግል ልግባእ ክምሰል አተፈቀው፣ ርኢስ ዩክሬን እት ወሳይል እጅትማዒ እበ ነሽረዩ ክቱብ ሐበራ። እብ ተውሳክ ሩስያ እግላ ሊካ ለትከበተት ምን ገብእ፣ ዲብ መጃል ጣቀት ወባንከት መንዕ ክቡድ ክምሰል ገብእ ሐዘረው። ውዛረት ካርጅየት ዩክሬን ዮም 11 ማዮ እተ አፍገረቶ ሸሬሕ፣ ደውለታ እግላ 30 አምዕል ለጸንሕ አትካራም ዛብጥ እት ፈዓልየት እግል ተአውዕሎ ዱሊት ክም ተአከደት። እትሓድ አውሮፓ እለ ሊካ እለ ቀድም ለሀላ ዕልብ 17ይት ደውረት ማንዕ እት ሩስያ እግል ሊዴ ልዳለ ዲቡ ለሀላ ወክድ ቱ። እሊ ክእነ ዲብ ሀላ ሕኩመት ሩስያ እብ ሜርሐት አውሮፓ ትትቀደም ለህሌት ሊካ መትአታታይ ካርጅ ተ እት ትብል ሰቀታ። እምበል እሊ ርኢስ ፑቲን እግል አከዶት ሰላም አብጠሮት ናይላ ሰለስ ሰነት ምስል ዩክሬን ለገብእ ሐርብ ምስል ዩክሬን እት እስታንቡል ቱርክ ህድግ እግል ልግባእ ትላካ። ውዘራእ ካርጅየት ኢራን ወስዑድያ ዲብ ዕላቀት ክልኢተን ክምሰልሁመ እት አህምየት ተጠውር ክልኢተን ለመንጠቀት ክም ሀድገው ሸረሐ። ወዚር ካርጅየት ኢራን ዐባስ ዐራቅጂ ወተንጃሁ ፈይሰል ቢን ፈርሓን፣ ማሌ 10 ማዮ ዲብ መዲነት ጅዳ ለወደው ህድግ ዲብ ኩሉ መጃላት እብ ሕበር እግል ልሽቀው ለቦም ቱ መዳላይ አከደው። እምበል እሊ ክልኢቶም ውዘራእ ዲብ ሓድረት ሓለት ምግባይ ምፍጋር ጸሓይ እብ ዓመት ቀድየት ቅጣዕ ቃዛ እብ ፍንቲት ሀድገው። ወዚር ዐባስ እተ ሀበዩ ሸሬሕ፣ ድወል ዐረብ እግለ እስራኤል እት ቅጣዕ ቃዛ ትወድዩ ለህሌት ህጁማት ወፈለስጢን ምን ምድሮም እግል ልግዐዞ ትትነሰእ ለህሌት ምስዳር እግል ልስቀቆ ወለዓርዶ አትፋቀዳ። እምበል እሊ፣ ዲብ ፍንጌ ኢራን ወአሜሪካ ገብእ ለሀለ ህድግ ነወዊ ለረከዘ በርናምጃት ወተጠውራቱ ሀድገው። ዲፕሎማስየት ዕላቀት ድወል ዐረብ ዲብ ዳፍዖት ናይለ መንጠቀት ገብእ ለሀለ መትአታታይ ካርጅ ለባቱ ዶር ቀሊል ክምሰል ኢኮን ልሸራሕ። ባሕሬን ወሱርያ ዲብ ለትፈናተ መጃላት ለወደያሁ ሰደይት ሽራከት እግል ትደቀብ አተፈቀያ። እሊ ለሸርሐ ማሌ 10 ማዮ ባሕሬን ለአታ ናይ ወክዱ ርኢስ ሱርያ አሕመድ አልሸራዕ ምስል ምልክ ባሕሬን ሓምድ ቢን ዒሳ አልከሊፈ እተ ወደዩ ህድግ ቱ። ለህድግ አግዳ ዲብ መጃላት ተጃረት፣ ሲቪል አቪዬሽን፣ ጣቀት፣ ዓፍየት ወተዕሊም ለትገብእ ሰደይት እግል አፍዮት ለረከዘ ዐላ። ክልኢቶም ጀሃት እብ ተውሳክ ዲብ ሱርያ ልትርኤ ለሀላ ተጠውራት እተ ደውለት ሰላም፣ መስኩበት ወእጅትማዕየት እግል አተረዶት ግብእ ጅህድ ቀየመው። ወዚር ካርጅየት ሱርያ አሰድ አሻያባኒ ዝያረት ርኢስ አሕመድ እተ ባሕሬን እት ዕላቀት ክልኢተን ደውለት ዐባይ ንቅጠት ተቅይር ክምሰልታ ሸርሐ። ናይ እላ ሰዓት አክባር እንደ አትመምኮ ቀደም እሳረሕ ምንኩም እግል ደርስ አክባር እብ ድግማን። እት አቅሊም ዐንሰባ መዳላይ 34 ሰነት ዒድ ሕርየት ተማ። ወጠንያይ መሕበር ሐካይም ሰብ ምህነት በንጅ አወላይ ሙእተመሩ ሰርገላ። ሳምን ደረሳ አብያት መዳርስ አቅሊም ዐንሰባ ተመት። ሜርሐት እትሓድ አውሮፓ እግል 30 አምዕል አብጠሮት ዛብጥ ፍንጌ ዩክሬን ወሩስያ እግል ልግበእ አተፈቀያ። ውዘራእ ካርጅየት ስዑድያ ወኢራን እት ሓድረት ሓለት ድወሎም ክምሰል ሀድገው ሸረሐ። ባሕሬን ወሱርያ ዕላቀት ሽራከተን ክምሰል ለአተርዳ አትአመረያ። ናይ እለ ሰዓት አክባር ትግረይት እትለ ታምም ሀለ። ምስል ለተሌ በርናምጃት ምሴት ኬር ወበርከት።